ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዓድ አና። ከዘ በዐበያ ርእሱ እግል አንብት። መህረጃን ኤረትርዪን ስካን ጀርመን እብ መሻረከት ዛይደት ትሰርገላ። ካልኣይ ውካን ደረሳ 11 ፈስል አቅሊም ምግብ ዮም ሳዋ ትከረው። ወረታት ደረሳ ገማል ከረም ምዴርየት ፎርቶ ሳዋ መንፈዕቱ ተዐቤ ክም ህሌት ደረሳ ሐበረው። ፈለስጢን ክም ደውለት ከብቴ አስክ ኢረክበት ሐረከት ሐማስ ስልሓ ክም ኢትከሬ ሐበረት። እት ሪም ምፍጋር ጸሓይ ሩስያ 6.8 ሬክተር አርዐዳይ ምድር ክምሰል ጀራ ትሸርሐ። እት ግብለት አፍሪቃ እት ኢቃኑናይ ተዕዲን ለአትፈረረው ምጅርሚን ክምሰል ጸበጠው ትሸርሐ። ተፋሲል አክባር። መህረጃን ኤረትርዪን ስካን ጀርመን 2025 መርበይና ድርዕና እባ ትብል ስቅራት እት ዮም 2 ወ3 ኦገስቲ እት ፍራንክፎርቶ እብ መሻረከት ዛይደት ሰርገላ። መስኡል ሕስር ተንፊዚ ሰፋረት ደውለት ኤረትርያ እት ጀርመን አሰይድ ዮሃንስ ወልዱ እግል ዛኢሪን እተ አስመዐ ከሊመት፣ ለመህረጃን ለትሰርገላ እቱ ለህላ ወቅት እት ሸረሕ፣ ተአምርታ ውሕደት ሸዐብ ወሕኩመት ብዓመት መዳፍዐት ናይላ እት ጀርመን ለአነብሮ መዋጥኒን ህዬ እብ ፍንቱይ ክምቱ ሸርሐ። ናይ ዮም ዓመት መህረጃን እግል ዐባዪ ወነኣይሽ ለለአሻርክ ሰሚናር ወመሓደራት መድሐራት ዕዉታም ደረሳ ሸባብ ለአመማ ጽበጥ ህድግ ምስል ውላድ ካርጅ ፈተች ኤረትርያ፣ ጽበጥ ዓዳት ቂሾት አጀኒት ርክን አፍሪቃ፣ ክምሰልሁማ ምሽሮዕ መድረሰት ዳክልየት አፋምቦ ለአመማ ዐላ። ኤረትርዪን ደርሳም ኦሮትካ እብ ምህነቱ እንዴ ትከምከመው እት ዐድ ዶሮም እግል ለአግዱ እት ገብእ ሀላ ጅህድ ማ፣ ምስል መሕበር ሐካይም እት ጀርመን ለለተአምር ተውዴሕ ተህየባ። እተ መህረጃን አንፋር ወጠንያይ ተጀሞዕ እብ ዓመት አንፋር መሕበር ወጠን አዋልድ አንሳት ኤረትርያ ህዬ እብ ፍንቱይ ዶር ዐቢ ክም አግደያ ምነ አካን ለበጽሐተነ ሐብሬ ተአፍህም። መስኡል ሹን ተንፊዚ ሰፋረት ኤረትርያ አሰይድ ዮሃንስ ወልዱ፣ እብ ክሱስ ሓድር ተየልል ወጠን እብ መጆብ ተጠውር መንጠቀት ወዓለም ሰሚናር ዋሴዕ ሐቆላ ወዳ፣ መርሐለት ለአጠልቡ ጾር መዋጥኒን ወድሓ። አባያም ሸዐብ ኤረትርያ ታሪክና ወህውየትና፣ ዓዳትና ወሰዋልፍና እግል ለሐምርጎ ለወደዋ ጻብኢት፣ እብ ፈዛዐት ሸዐብ ወሕኩመት ክምሰል ፈሽለት ለሸርሐ አሰይድ ዮሃንስ፣ ስቱት ለሀላ ወጠንያይ በራምጅ እግል ልትዐወት መዋጥኒን ዶሮም እግል ለአዚዶ ወተጀሙዓቶም እግል ለአደቅቦ ትፋና። እት ደንጎባ ሩእየት ወሰእየት ወጠን ላቶም እብ ለትፈናተ መጃላት ድራሰቶም ለአትመመው ሸባባት ልደሐሮ እት ህለው፣ እት ለትፈናተ ጅግረ አምር ክቱብ ለተዐወተው ጀዋኢዝ ተህየባ። ካልኣይ ውካን ደረሰ 11 ፈስል አቅሊም ምግብ ድራሰቶም እግል ለአተላሉ ወዋጅብ ወጠኖም እግል ለአትምሞ ሳዋ ዮም ትከረው። ተፋሲል እሊ ከበር ምን ሓምድ አቡበከር ታብዑ። ካልኣይ ውካን ደረሰ 11 ፈስል እቅሊም ምግብ ናይ 12 ፈስል ድራሰቶም እግል ለአተላሉ፣ 38ይት ደውረት ክድመት ወጠን ዋጅቦም እግል ለአትምሞ ዮም 3 አጎስት አስክ ሳዋ ከረው። አወላይ ውካን እት ዮም 30 ጁላይ ሳዋ ክም አተው ለልትዘከር ቱ። ምን እሎም እት ክልኤ ውካን ለትከረው ደረሰ 22 መድረሰት ካልአይት ደረጀት እቅሊም ምግብ፣ ለ56 ምእታይት አዋልድ ክምተን ለሐበረ መስኡል ፈሬዕ ውዛረት ተዕሊም ኡስታዝ በላይ ሀብተጋብር፣ እት በርናምጅ ደርስ ወአድረሶት ገብእ በጸንሐ ጅህድ ወለረሀመ ጋደ፣ ፍገሪት ደረሰ እት ወጠንያይ እምተሓን ስን ተአርአ ክምሰል ህሌት ሐበረ። ደረሰ እተ እግሉ ሀበው ረአይ እብ አሳስለ ሙደርሲኖም ወዋልዴኖም ለረበዎም፣ ድራሰቶም ወወጠንያይ ዋጅቦም እብ መሰል ሰኒ ለልትዘከር ካድም እግል ልሰርግሎ ለቦም መዳሊት አከደው። መስኡል ዳፍዖት ጀሪመት እቅሊም ምግብ ሜጀር ከሰቴ ደባስ ወመስኡል መራቀበት ወጀዘ ቦሊስ ትራፊክ እቅሊም ምግብ አሰይድ ኢሳቅ ያቆብ እብ ተረቶም፣ ደረሰ ምን ጽዕኖ ዐፍሸት እንደ አንበተው አስክ ሳዋ አቱ፣ አንፋር ቦሊስ ትራፊክ አቃሊም ምግብ፣ ዐንሰበ ወጋሽ ባርካ ክምሰል ተለዎም ሸርሐው። መስኡል መሐጠት ሸሪከት መዋሰላት ሐራት እቅሊም ምግብ አሰይድ አብርሃም ፍስሐ ገርግሽ ህዬ፣ ቀደም እለ ኩለ አውተቡሳት ናይ ቴክኒክ ተፍቲሽ ክም ገብአ እተን፣ እት ገበይ ለሳድፍ ለገአ ልግበእ ከለል ሕሉል እግል ልግበእ እሉ ህዬ፣ ወሱቅ አውተቡሳት ወአንፋር ቴክኒክ ክምሰል ሳፈረው ምስሎም ሐበረ። ደረሰ አቃሊም ዐንሰበ፣ ጋሽ ባርከ፣ ግብለት፣ ክምሰሌሁመ ቅብለት ወግብለት በሐር ቀያሕ ቀደም እላ ሳዋ ክም አተው ለልትአመር ቱ። ነሐምደከ ሓምድ አቡበከር። ወራታት ደረሰ ገማል ከረም ምን ኬንላ ሽቁል ምኑ ለልትረከብ መናፍዕት ክም ለዐቤ፣ ዲብ ምዴርየት ፎርቶ ሳዋ ፍሩራም ለሀለው ደረሰ ወመስኡሊኖም ሐበረው። ምን መመቅረሐት መምህር ወልዴ አርበድ፣ ደረሰ እት ረአስላ ዲብ ሕፍዘት ማይ ወትርበት ወሸቲል ለወዱ ፍገሪት፣ ፍቲ አድሕድ ለለአተርዶ ዲቡ ወተጃርብ ሽቁል ለረክቦ ምኑ አብካት ሰበት ረክበው፣ እብ ምራድ ውቁል ከድሞ ክም ሀለው ሐበራ። እምበል እሊ፣ መሻርከት ዲብ ምራድ ተዕሊም ወብናእ ወጠን፣ ከምሰልሁመ ዲብ መናፍዕት ወራታት ገማል ከረም ለአረከዘ መሓደራት ዲብላ መጃል እብላ ሸቁ መስኡሊን ተሀየባ። መሻርከት እብ ጀህቶም ዲብላ ፊራሮ ሰበት ሻረከው ራሐት ደሚር ክም ከልቀ እግሎም እንዴ ሐበረው፣ ለልትሀየቦም መሓደራት መናፍዕት ለአወስክ ክምቱ አብርሀው። ሸቃላ እት አቅሊም ምግብ ለሸቅያ ለትፈናተያ መአሰሳት ሕኩመት እብ ለተአቀብል ቅጥረት ደም ለኢተአቀብል አርወሐት እግል ትድሐን 176 ዐሺነት ደም ትበረዐው። ለእት ዮም 31 ጁላይ ወ1 ኦገስቲ ለገብአ ዲብ ተበሩዓት ለአሻረከው አንፋር ቅዋት ጀው፣ ሸሪከት ብናእ ብድሆ ወውዛረት ድፋዕ ቶም። መስኡል እዳረት ሸሪከት ብናእ ብድሆ አሰይድ አንገሶም ከተማ፣ እብ ደረጀት መአሰሳት እንዴ ትከምከመው ለወዱ ተበሩዓት ደም፣ እብ አሳስ መምሬሕ ወጠንያይት ባንከት ደም፣ ዲብ ሖል አንሳት ሰለሰ ዶል፣ ውላድ ተብዕን ህዬ አርበዕ ዶል ክምቱ ሐበራ። ነፈር መሕበር ወጠን መትበረዐት ደም ዲብ ሸሪከት ብናእ ብድሆ ሻብ በርሄ ፍትሃ፣ እብ ተረቱ፣ ምጅተማዕ ጠለባት ዲብ አታመሞት ወጠንያይት ባንከት ደም መሻረከቱ እግል ልወቅል ትፋና። ደም ለአትበረዐው አንፋር ሸሪከት ብናእ ብድሆ እብ ጀሀቶም፣ ዲብ ተበሩዓት ደም ለህሌት ራሐት ደሚር ሰበት ፈህመው፣ ኩሉ መዋጥን እግል ልትለዮም ትፋነው። ምተቅብለትነ ሐቆ ለሐጨር መተዐደይት ሙሲቀት ህዬ ዲብ አክባር ካርጅ እግል ንትዐዴ። መርሐበ ብኩም ድግማን። ፈለስጢንይን ከም ደውለት ከብቴ እንዴ ኢትረክብ ስላሕ ክም ኢትከሬ ሐረከት ሐማስ ሐበረት። ለሐረከት እሊ ለአሸርሐት እስራኤል አብጠሮት ዘብጥ እግል ቲዴ ገአት ምን ገብእ፣ ሐማስ ስልሓ እግል ትክሬ እብ ድግማን ሐቆላ ጠልበቱ። ምናተ ሐረከት ሐማስ አልቁድስ ዓሲመታ ደውለት ፈለስጢን ረስሚ ሐቆ ኢተአሰሰት ንዳላ ክም ኢተአትካርም ውድሕት ህሌት። ዐፍወን፣ ውድሕት ህሌት። እት ዮም 1 ወ2 ኦገስቲ እት እስራኤል ወመንጠቀት ቃዛ ዝያረት ለሰጀላ ፍንቱይ ልኡክ እዳረት ረኢስ ዶናልድ ትራምፕ እት ምግባይ ምፍጋር ጸሓይ ስቲቭ ዊትኮቭ፣ ሐማስ ስልሓ እግል ትክሬ ንየት ከምሰልባ ወግም ምንመ ሀባ፣ ለሐረከት ላኪን ኢፋሎታይ በሊስ ሀበት እቱ። እስራኤል እት መንጠቀት ቃዛ እበ ትወድያ ህሌት ዐመልየት ዐስከርየት፣ ስካን መንጠቀት ቃዛ እት ለትኬለመት ደረጀት ክም ሀለው ልትሸራሕ። እት መንጠቀት ቃዛ እበ ክልቅት ለህሌት አልሀሽ እተ ሐልፈ አውረሐት ቅሩብ ሌጠ ለበዝሐው አጀኒት ለብእቶም ሐድ 170 ነፈር ከሞተው ተቃሪር ለአፍህሞ። ዮም 3 ኦገስቲ እት ረዪም ምፍጋር ጸሓይ ሩስያ 6.8 ሬክተር አርዐዳይ ምድር ከምሰል ጀራ ዔማት አክባር ሸርሐያ። እባ እት ሽቢህ ጀዚረት ካምቻትካ ለአሳደፈት ብቆት እት አዳም ለአጀሬት ክሳር ምንመ ይህሌት፣ እት ሙምተለካት ደማር ከምሰል ጀራ ትሸርሐ። እላ ብቆት ሐዳስ እት ዮም 30 ጁላይ እተ ድዋራት ሐቆ ለትከለቃ 8.8 ሬክተር አርዐዳይ ቱ ጀሪ ለህሌት። ለናይ ቀደም ሰለስ አምዕል አርዐዳይ እት ሩስያ፣ አሜሪካ፣ ጃፓን ወብዕዳት ወምሒጥ ሃዲ ለልትሓደዳ ድወል ብቆት ሱናሚ እግል ኢለአጅሬ ፈርሀት ዐለት። እሊ ክእነ እት ህላ፣ እት ረዪም ምፍጋር ጸሓይ ሩስያ እግል ዝያድ 500 ሰነት ሃዲእ ለዐላ ድዋራት ብርካን ዮም 3 ኦገስቲ ከም ትፈጀራ ልትሸረሕ ህላ። ፖሊስ ጀምሁርየት ግብለት አፍሪቃ እት ዮም 1 ወ2 ኦገስቲ እባ እግላ ወዳ ዐመልየት እት ኢቃኑናይ ተዕዲን ደሀብ ለአትፈረረው ዝያድ 1000 ሙጅርም ከምሰል ጸብጣ ሸርሐ። ለበዝሐው ምና ሙጅርሚን እምበል እቃመት ቃኑንየት እት ግብለት አፍሪቃ ከድሞ ለዐለው ውላድ ካርጅ ከምቶም ፖሊስ ለዐድ ሕቡር ህላ። ለዐመልየት ተአተላሌ ከምሰል ህሌት ለአሽረሐው ሰብ መዝ አምን ወፖሊስ ግብለት አፍሪቃ፣ ኢቃኑናይ ተዕዲን መሻክል አምን ወትጃረት ካልቅ ከምሰል ህላ አፍሀመው። ፖሊስ ግብለት አፍሪቃ እት ወሬሕ ጀንዋሪ ናይ እላ እተ ህሌና ሰነት ሕድ ለትሸቢህ ዐመልየት መዋጥኒን ሞዛምቢክ፣ ዚምባብወይ ወለሴቶ ላቶም 2000 ኢቃኑንይን ሰብ ወራት ተዕዲን ደሀብ ከምሰል ጸብጣ ተቃሪር ለአፍህሞ። ተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። መሀረጃን ኤሪትሪ ስካን ጀርመን እብ መሻረከት ዛይደት ትሰርገለ። ካልኣይ ውካን ደረሰ 11 ፈስል አቅሊም ምግብ ዮም ሳዋ ትከረው። ወራታት ደረሳ ገማል ከረም ምዴርየት ፎርቶ መንፈዐቱ ክም ተዐቤ ደረሳ ሐበረው። ፈለስጢን ከም ደውለት ከብቴ እስክ ኢረክበት ሐረከት ሐማስ ስልሓ ክም ኢትከሬ ሐበረት። እት ረዪም ምፍጋር ጸሓይ ሩስያ 6.8 ሬክተር አርዐዳይ ምድር ከምሰል ጀራ ትሸርሐ። እት ግብለት አፍሪቃ እት ኢቃኑናይ ተዕዲን ለአትፈረረው ሙጅርሚን ከምሰል ጸብጠው ትሸርሐ። ሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ።